ܡܢ ܒܝܬ ܚܒܝܫܐ. ܢܦܩܬܐ ܕܚܕܐ ܨܪܚܬܐ ܥܒܕ ܠܗ ܡܫܥܫܬܐ. ܡܚܙܘܝܐ ܩܬܢ ܐܘܪܚܐ ܩܕܝܫܬܐ. ܐܘܪ̈ܚܬܐ ܐܚܪ̈ܢܐ ܪܒܐ ܝܠܗ ܦܪܝܫܬܐ. ܡܠܘܚ ܠܗ ܦܠܫܢ ܚܡܝܬܐ ܕܪܥܫܬܐ. ܠܘܝܐ ܕܐܘܪܚܝ ܒܪܘܢܐ ܕܚܐܪ̈ܐ، ܗܐ ܨܪܚܐ ܝܘܢ ܡܢ ܒܝܬ ܐܣܝܪ̈ܐ، ܡܢ ܚܫܟܐ ܘܡܢ ܒܬܪ ܬܪܥܐ ܕܒܝܪ̈ܐ، ܒܚܕܐ ܩܘܢܓܝܬܐ ܐܝܕܝ ܐܣܝܪ̈ܐ. ܫܡܥܝ ܐܚܘܢܝ ܫܡܥܝ ܨܪ̈ܚܝܬܐ، ܡܢ ܡܚܝܬܐ ܕܫܫܠܝܬܐ، ܠܝܠܘ̈ܬܐ، ܒܩܕܡܝܬܐ، ܗܡܢܝܬܘܢ ܟܠ ܥܕܢܬܐ. ܚܕܟܡܐ ܡܠܘܝܢ ܦܝܫ ܠܗܘܢ ܣܗܕ̈ܐ، ܩܐ ܦܠܛܬܐ ܕܐܘܡܬܢ ܓܪܕܐ، ܟܕ ܡܘܬܪܝ ܠܗܘܢ ܨܗܘܐ ܕܘܪܕܐ، ܙܪܥ ܠܗܘܢ ܩܝܪܐ ܕܦܠܫܢ ܡܪܕܐ، ܙܪܥ ܠܗܘܢ ܪܘܚܐ ܕܚܝ̈ܐ ܚܕܬܐ، ܩܝܪܐ ܕܐܘܪ̈ܙܐ ܡܢ ܨܪ̈ܚܝܬܐ، ܣܗܕ̈ܐ ܚܝ̈ܐ ܓܘ ܠܒܘ̈ܬܐ، ܘܡܕܡܥ̈ܐ ܕܥܝܢ̈ܐ ܕܝܡܘ̈ܬܐ. ܦܪܘܚ، ܦܪܘܚ ܐܝܟ ܢܫܪܐ ܘܨܪܘܚ ܚܐܪܘܬܐ، ܦܬܘܚ ܠܗܘܢ ܓܘܠܦܘܟ ܘܠܐ ܙܕܥܝ ܡܘܬܐ. ܡܢ ܙܕܥ ܓܘ ܚܝܘܬܐ، ܫܡܗ ܒܫܝܐ ܒܡܥܠ ܐܝܬܘܬܐ. ܪܦܪܦ، ܪܦܪܦ ܓܘܠܦܘܟ ܓܘ ܚܘܦܛܐ، ܝܕܒܚ ܢܘܫܐ ܗܘܝ ܒܫܘܫܛܐ. ܟܕ ܥܠ ܕܒܒܢ ܓܪܡܢ ܩܪܛܐ، ܘܒܗܝ ܬܫܥܝܬܢ ܒܠܝܓܐ ܣܪܛܐ. ܕܟܘܪ ܝܐ ܐܚܘܢܝ، ܕܟܘܪ ܝܐ ܐܚܘܢܝ ܝܘܡܐ ܕܢܦܩܬܐ، ܝܗܒܠܢ ܩܘܠܐ ܕܚܝܐ ܐܘܡܬܐ. ܩܝܡܬܢ ܩܘܠܐ ܘܠܝܬ ܠܗ ܕܥܪܬܐ، ܡܩܘܚܝܬܐ ܠܝܬ ܠܗ ܫܬܩܬܐ. ܐܦܢ ܡܚܝ ܓܪܓܡܝܬܐ، ܐܦܢ ܡܚܝ ܓܪܓܡܝܬܐ، ܡܚܝܠܐ ܕܒܪܩܐ ܡܢ ܥܝܘܬܐ، ܨܪܚܝ ܦܘܚܐ ܡܢ ܡܛܪܬܐ، ܓܪܓ، ܓܪܓ ܡܛܚ ܥܠ ܛܥܘܢܝܬܐ. ܒܚܘܦܛܐ، ܒܚܘܦܛܐ ܝܐ ܕܪܪܐ، ܪܚܫܢ ܟܠܝܬܢ ܓܡܪܐ ܓܡܪܐ. ܙܝܕ ܠܗ ܩܝܪܬ، ܙܝܕ ܠܗ ܩܝܪܬ ܦܠܫܢ ܣܦܪܐ. ܗܠ ܣܗܕܘܬܐ، ܗܠ ܣܗܕܘܬܐ ܝܐ ܓܢܒܪܐ. ܡܪܡ، ܡܪܡ ܠܩܠܘܟ ܨܪܘܚ ܒܬ ܚܝܐ، ܘܐܡܪܢ ܥܘܡܩܐ ܕܚܫܟܐ ܣܪܝܐ. ܨܪܚܬܝ ܘܨܪܚܬܘܟ ܗܝܟ ܠܐ ܫܠܝܐ، ܨܪܚܬܝ ܘܨܪܚܬܘܟ ܗܝܟ ܠܐ ܫܠܝܐ. ܒܚܝܐ ܐܘܡܬܢ، ܒܚܝܐ ܐܘܡܬܢ ܝܥܢܝ ܒܚܝܐ، ܒܚܝܐ ܐܘܡܬܢ ܝܥܢܝ ܒܚܝܐ.